ການບວດຈູງພໍ່ແມ່ຕອນຍັງມີຊີວິດຢູ່ ຫຼື ບວດແທນຄຸນ ເປັນການມອບຂອງຂວັນທາງທຳສູງສຸດ. ພໍ່ແມ່ໄດ້ເຫັນຜ້າເຫຼືອງ ມີຈິດໃຈຜ່ອງໃສ ອະນຸໂມທະນາບຸນດ້ວຍຕົວເອງ, ສົ່ງຜົນໃຫ້ທ່ານມີອານິສົງກຸສົນເຕັມທີ່, ມີສຸຂະພາບຈິດໃຈດີຂຶ້ນ ແລະ ເປັນສິລິມົງຄົນສູງກວ່າການບວດຈູງສົບທີ່ທຳຕອນເສຍຊີວິດແລ້ວ, ຊຶ່ງເປັນການເຕືອນສະຕິ. ອານິສົງການບວດຕອນພໍ່ແມ່ຍັງມີຊີວິດຢູ່, ພໍ່ແມ່ໄດ້ເຫັນພະລູກຊາຍດ້ວຍຕາຕົນເອງ, ຈິດໃຈເກີດຄວາມເຫຼື້ອມໃສສັດທາ, ອະນຸໂມທະນາບຸນ, ຊຶ່ງເປັນບຸນທີ່ບໍລິສຸດ ແລະ ສົ່ງຜົນໂດຍຕົງ. ພໍ່ແມ່ມີຄວາມສຸກໃຈສູງສຸດທີ່ໄດ້ເຫັນພະລູກເປັນຄົນດີໃນຮົ່ມກາສາວະພັກ, ຊ່ວຍເສີມສິລິມົງຄົນໃຫ້ຊີວິດ ແລະ ຖືເປັນການທົດແທນຄຸນຢ່າງເປັນຮູບປະທຳ. ມີຄວາມເຊື່ອວ່າພໍ່ແມ່ຈະໄດ້ຮັບອານິສົງ ປິດອະບາຍພູມ, ໄມ່ຕ້ອງໄປຕົກນະລົກໃນພົບພູມໜ້າ. ຄວາມແຕກຕ່າງຈາກການບວດຈູງສົບຕອນເສຍຊີວິດ. ບວດຕອນມີຊີວິດ, ພໍ່ແມ່ຮັບບຸນໂດຍຕົງ, ມີຄວາມສຸກໃຈຂະນະທີ່ຍັງມີລົມຫາຍໃຈ. ບວດຈູງສົບເປັນການເຕືອນສະຕິຜູ້ທີ່ຍັງຢູ່ວ່າ ຕອນຢູ່ໄມ່ໄດ້ເດີນຕາມພະທຳ, ຕອນຕາຍຈຶ່ງໃຫ້ພະຈູງ ແລະ ເຊື່ອວ່າຜູ້ຕາຍຈະໄດ້ເກາະຊາຍຜ້າເຫຼືອງໄປສູ່ສຸຄະຕິ, ຊຶ່ງເນັ້ນການທຳເພື່ອສົ່ງບຸນໃຫ້ຜູ້ທີ່ລ່ວງລັບໄປແລ້ວ. ສະຫຼຸບຄື ການບວດຂະນະພໍ່ແມ່ຍັງຢູ່ ເປັນການທຳບຸນໃຫຍ່ທີ່ໄດ້ທັງຄວາມກະຕັນຍູ ແລະ ການສົ່ງເສີມພໍ່ແມ່ໃຫ້ມີຈິດໃຈຜ່ອງໃສດ້ວຍບຸນກຸສົນໂດຍຕົງ. ຈະເລີນພອນ ສາທຸ.